မင်္ဂလာပါစင်ချီပရင်ပရိုဒက်ရှင်မှမြန်မာရုပ်ရှင်နဲ့ဗီဒီယိုဇာတ်ကားကောင်းတွေကိုရေးချိန်အခါနဲ့တင်ဆက်ပြသပေးသွားမှာဖြစ်လို့အစီအစဉ်ကောင်းတွေကိုလက်လွတ်မသွားရအောင် Subscribe button လေးကိုနှိပ်ပြီးခေါင်းလောင်းလေးကိုနှိပ်ထားပေးပါအောင်နော်ဘုရားပါစေလေရလင်းနေပါတော့ဖိုက်တာအောင်ပဲကိုကိုထည့်ယူပါဆရာဟာဒီကောင်းလဲစမုံစမားနည်းနည်းပဲထင်ပါဆုံးပါအများကြီးပဲမောင်လေးဒီစင်နယ်လေးပြန်လဲပေးပါလားတော်တော်လေးစုပ်နေလို့သက်ဆိုင်တော့ဟိုကိုပေးသွားတာကြာသူကတော့တုံးလို့ရတယ်ပြောတာပဲအင်းနီစင်ပြေသွားမှာပါဟိတ်လုံးဝတော့မစိုးပါဘူးအော်ဆန်းပြန်လိုက်တယ်ထင်တယ်တော်သေးရပေါ့မှတ်မိလို့တုံးလို့ရပါရဲ့ငါနံပါတ်ကြီးအကုန်လုံးပေါ်နေတယ်ဒါဆိုလေအဲ့နဲ့ပြန်လဲပေးလိုက်ပေါ့ဒီတော့ရွေးပလဲတွေနဲ့ဆန်လန်ချင်းနဲ့များဝယ်ရတယ်လို့အံ့ရောအံ့ရောအားတော့သင်္ခါရတွေပဲဗျာဒီဆန်လန်လဲပေးမလားမလဲပေးဘူးလားပြောတရားသောင်းနဲ့ရှုပါဗျာဒေါသမောဟတဏှာຢာကတွေပေါ့တတ်နေကြများရှော့ဆိုးပါဒါကိုရဆိုင်နော်ဘူးကဲလဲမပေးနိုင်ဘူးဆိုရင်လည်းပြောပြန်မယ်စိတ်မရှိပါနဲ့ဗျာကျွန်တော်မှလည်းလေတရွတ်တည်းပဲပါလို့ဟမ်ဒါဆိုလေစောစောကပြောပါလားကြီးကြီးကျယ်ကျယ်သင်ခါရရပါလေဘာလို့ရှောက်ပြောနေရတာလဲမမလှတယ
နဲ့တူတူမင်းကြီးဟာနိုင်တဲ့အဆိုင်ခေးမုန်းကြနေပြီကွာဒီချိန်မှာမင်းတို့ကျူးကျူးခဏတော့နေမိကြပါမှာနော်နေမိကြပါကြည့်တာနဲ့ပြင်မှုမြောင်နေရေကဟာကောင်းကင်ရောက်နေနိုင်ငံကရုပ်ရှင်တွေအားလုံးကဒီလိုပါပဲကွာစကူနဲ့တော့ခီးရောက်နေပြီမင်းစဲဘာလိုက်အန်ဒီဆမ်းမောင်ကွာဒီချိန်မှာမင်းလုံးဝမလုပ်တဲ့နေမင်းလောက်ရမယ့်အချိန်ကိုငါဆရာကြီးကိုတိုင်ခါတော့ပေးမယ်တတိသားမောင်လေးမူတတိသားသူသမီးအကြီးမတော်မှမင်းတဲ့ရွယ်သူငါကြားတယ်အာပေးလိုက်ပါလားအော်တော့လောက်ကွာငါတငယ်ချင်းအနာဂတ်လေးကိုအယုတ်ဆုံးမလုပ်စမ်းပါအနာဂတ်လေးမဟုတ်ပါဘူးခေကောင်ရာအနာဂတ်ကြီးကွာအနာဂတ်ကြီးငါတော့တကယ်ခိုင်းနေပြီကောင်ကြီးနေပါပါလေစုံစမ်းပေးရပါဦးဟာငါလည်းခုမှမင်းဘူးလားကွာတိတ်ကလေးတိတ်ကလေးမင်းတို့အဲ့ဒါကြောင့်မလို့ပြောတယ်အင်တလီဂျင့်နေတယ်ဟမ်ဟာလုံးစမ်းမောင်ရာဆရာကြီးအကုတ်ပါလုံးစမ်းမောင်ငါတို့အပိုင်းလေးကိုကြာသေးဘူးပေါ့ဟုတ်လားဖေတခုတမီးတခုပုံစံပဲဒါပေမဲ့ယောက်ျားသုံးလေးရောဝင်ထွက်ရှိတယ်ကြားတယ်ဟာဟာဟဲ့ဒီလန့်နေခေါက်ခေါက်ကသွားနေတာပဲကွာခုဘယ်ရောမှခြေဆက်တယ်တော့မသိဘူးဘာလဲမင်းကအလူသမားကြီးကတလဲဝင်လာအာစကားကောင်းပြောနေချိန်မှာမင်းကဝင်လာတယ်ကြီးယော့စာဒီမှာအနာကလက်ပါတဲ့အစည်းဝေးထိုင်တယ်ဝင်မရှုံးနဲ့အစိုးရကဒီလိုမြေတာပေါ်လိုက်ပွဲရပြန့်နေပြောပြောဆက်ပြောလူစားမောင်ကဘယ်ညုံမှအခြေဆိုင်တယ်လေဟဲ့တော်ပါတော့မင်းခံစားချင်တော့ရမှာမဟုတ်ဘူးငါနဲ့တင်ပွဲပြတ်ပြီဒီနေ့ဓာတ်ကြီးဘွားကွာဓာတ်ကဘာဘုံကုန်တာပဲဟောက်မေးတယ်မင်းပြောဓာတ်ကုန်လားကွာပြောစမ်းမောင်နေရနေရမ်းပုံမဲကွာဟလာဟုတ်နောက်ပြောဟာတနေ့တော့ပြောတော်ဘောကွာနောက်နေ့တော့ခြံသားအောင်မင်းရဈေးကန်နေမြန်ပြီအာမင်းရလေကွာယောက်ျားမဟုတ်တာကြာတာဒီမှာငါပြောရတဲ့အတိုင်းလားလို့ကန်ကောင်းရင်လေယောက်ျားပဲနေအောင်ရှိတယ်ဆိုတော့မင်းသိရမယ်မင်းရလေစိတ်ညစ်အောင်လုပ်နေမြန်ပြီကွာအေးလေမင်းပြောတဲ့ကဘာဥပုံနေတာပဲတော့မှာသမီးရှင်မင်းကကောင်းမှုလေဆိုဒီနေ့တနေ့တော့နားလည်ပါလားဘယ်လိုပါလဲဒီရေရုံကြောင်းကလားတလားတော့မရှိဘူးတော့ကြခွင့်နေတယ်လို့ပြောနေတာဘုရားတနေ့ရှိရင်တနေ့ဒီမှာနေမှာတော့ပြည့်ရကျမလေးဟာအရေးကြီးပါသူများကိုငဲ့ညာဖို့တဲ့ကိုယ်အသက်ရှင်ဖို့ကအရေးကြီးတယ်သမီးသမီးလေးကနေကောင်းတာမှမဟုတ်ပဲအနည်းကခဏလေးကောင်းလို့လာပါအခုတက်တာသွားမှာပြီဒီရေဒီလိုဆိုလို့ပြီးပါရဲ့ပေါ့ဘယ်တမီအရှိကတပွဲမှာမတောက်သေးတယ်တင်ထားတယ်နော်ယူတော့ပုံမမင်းနဲ့ဟုတ်ကဲ့တပီးတပီးဒီနေ့ပြေကောင်းပါလားဒီနေ့တော့မထွက်တော့ပါဘူးတမီးရဲ့အိမ်မှာလည်းတင်းလို့တော့ကုံလေးကလက်ဖြစ်မှရောက်မှာတမီးရဲ့ဒါကတမီးရောက်သွားတော့တပီးအေးအေး
ไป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 ไ
ดีจ้าเลยมาดูข้างนี้ข้างนี้มาต้อนเสียดีข้างมีอะไรวะเบ้าไม่รู้ไอ้น่าจะเห็นเลยสิดีน่ามาฮ่าไอ้ห่มมาห่มมางามมามาไม่เห็นดีงามไม่เห็นดีตัวนี้ดิได้ๆๆอีถ้าสุดเลยต่อๆๆๆ มันเนี่ยซ้อยถ้าบีเจ้าก็อะไรจ้ะอ้าวโยกบ่เราจะได้ยังไงล่ะทีนี้เราจะนานแล้วบ่เบี้ยโยกสุดแท้นี่เองเราอยู่ไรกันที่ว่าเส้นเนี่ยนี่อะไรจ้ะเลยเอ๊ะเอ๊ะก้าวเนี่ยก้าวเนี่ยเนี่ยเราเลยยืดจ้าลูกเช็ดจ้าลูกเลยเด้อนี่ว่าลูกเกี่ยวอะไรปาร์ตี้คู่มาเป็นเจ้าเนี่ยมันเนี่ยยืนจ้าลูกนู่นล่ะเอ้าเจ้าว่ากันยังไงล่ะมามาชิมยังเอาลูกบ่ตัวจ้าผู้พ่อยังไงมาไม่รักเท่าเนี่ยเอ้ามา ไม่ไม่ได้เนี่ยมาเบี้ยวลงมาบีอ่ะอยู่แล้วก็ส่งตัวนี้ก็มาจ้างเราเลยแค่ได้เดียวมาเก้ามาเอาอย่าอเมนี่เนี่ยคนเลยไม่รู้เขานี่หลุดที่อาโก้ที่อาเสียวเส้นเวรสาเรหรือเปล่าที่เขาบอกว่าแกสู้เลยลุ้มชีวิตมามาเนาะแต่ก้าวเราจีบอ่ะเชื่อไม่จ้างเราเนี่ยเป็นไม่กันนี่อ่ะเทมันดีเนี่ยเดี๋ยวเนี่ยจะเบี้ยวมาจ้างเอาอเม มามาลูกจะนอนแล้วเบื่อพี่ตาบ้านเนาะเฮ้งาเบื่อพี่ตาลุงเนี่ยไก่เนี่ยนี่มาบ้าลูกสิเฮ้ยแกก็จะนั่งตัวยันละตัวมีลูกตัวเราไม่ดีตัวเราดีไม่เล่าเท่านี้อะไรดิแล้วเป็นเหตุเอาหมูชกดอมชกเลยไอ้ละเว้ยใครมาเอาตัวเดียวมาเอาไปแกซีเน่หรือจ้าลูกไอ้มาดูดิโอ้ยเด็กเด็กตัวรอดตัวรอดสกายเด็กผู้มาเบี้ยวเนี่ยยงนอกจานี่มาตัวเราเป็นตัวเฮ้ยนี่จ้ามาเมื่อไงเลยจีมโนเงินท่าจะไปเบี้ยวตัวนี่ได้หืมช
ကျွန်တော်လည်းမဝင်ဘူး။ရပါတယ်။
ပတ်ကိုပဲသွားပါမယ်ဘရားပါနေဗျာကျွန်တော်တို့ကဘာလို့ကြည့်ပါ့ကျွန်တော်လဲဖို့ပြီးပြီလဲခဲ့ပါနော်ဟုတ်ကဲ့မင်းလည်းကွာနေ့တိုင်းအပြောခံအဆူခံပြီးကလန်အုပ်လာလာလို့နေ့တဲ့ဝတ်တရားမလည်းကသူလည်းမောင်းတဲ့တဲ့နဲ့သဘာပြချင်လို့လှုပ်တာကွာမင်းကဒီလူရဲတစ်ဆတ်တမ်းမပြောနဲ့ဒီကွာမင်းမှမင်းမီအမှားပဲလို့ဆိုတော့ဒီတော့တော့ပေါင်းပြီးပြမှာပေါ့ကွာဟာအကြီးရှိနေနဲ့လာတွေ့နေပါတော့ကွာလိုင်းကိစ္စပြောက်မယ်မျက်ချင်မပြတ်စီနဲ့ကြည့်ကြည့်အတွေ့တော့ဘယ်ရောက်ကမှမသိဘူးဒါလည်းမသားနေသိနေပြောတော့ပြောပြကြတာပဲကွာသူ့ကိုယ်ရွယ်ဖြစ်မှာပေါ့ကွာမာတိတက်တော့အမျိုးကုန်မရှိခွေကောင်ကျင်ဖိုင်ပြပိတ်သိလီတွေကိုတော်သားမှာကွာမင်းတို့ကလည်းစိတ်မြောက်ခင်မြားကုန်နေဗျာဟာတော့ကြီးနေရင်းနေရလည်းမရှိဘူးเน่บ้ามาข้าวมูเร่ข้าวไก่เดเล่มนี่แหละป่มล่ะไม่ป่อล่ะด่าไว้เปียวอ๋อมุ่มมาเป็ดน่ะเว้ยกูก็ก้าวมาตายเนี่ยตะคายอยู่ซ่าหรอหมอมิมิตุ๊บาตุ๊เป็ดซีเนี่ยตั้วเลยเนี่ยเฮ้มิมิกิสาเล้เบ้งเนี่ยตั้วลงไม่ติดดอลูกบ่เฮ้ไอ้เหย่าก็เลยเล้เบ้งแม้งาเล้ไม่อยู่บ้ามาไม่กินได้มัมมาไปเป็ดซีเนี่ยตั้วมัมมานี่พะยาอีငါလာကနဲ့လေးဘိန်းတာငါးဆင်းဟောဒီအိမ်တိုင်းမှာချက်သွားလိမ့်မယ်မင်းလိုက်ပို့မပေးရင်ငါလုံးဝမသွားဘူးပြီးတော့ကမေမေနဲ့ကြည့်ရှင်ဟာဘောမောတည်တည်နေမကောင်းလို့ညမလို့သိဘူးရှင်းလေမင်းအကြောင်းငါမသိရင်ခက်မယ်ပေါ့မူခေါင်းကိုက်တယ်လေးပါလေးနဲ့တော်တော်ကြာကြာလက်ဖက်လိုက်ပွားထိုင်ပါမလားဟဲ့ကဲတော်ပါတော့ဗျာတော်ပါတော့ညာကြီးတယ်ကျွန်တော်လိုက်ပို့ပေးမယ်ဟလားလိုက်ပို့ပေးမယ်အလုတ်ကလေးများနည်းနည်းလောက်လို့ရရင်ဖင်နာရတာနဲ့ခေါင်းနာရတာနဲ့ပြင်တော့မယ်ဒီဘက်ကတပိုင်းကြာနေတာလမ်းပေါ်ထောက်သွားနေရကြတော့နေမကောင်းဘူးဆိုတော့တခါမှမကြားဘူးပေါ့ဒိတ်ပုတ်ပြီးတော့ဆိုနေမပြူးပြစ်တော့နဲ့နောက်ကြီးတယ်သမီးမင်းကကြာနေကြသားလေးပြပြနှွေးထားအဲ့ဒါသမီးအုံဖက်လို့ပေါ့မင်းတရားလို့သမီးကဒီနေ့သက်သက်စားနေတယ်ဟဲ့ကောင်ကြီးရေဒီပင်နဲ့ထည့်ပေးပါမယ်။သမီးပြေပြာကြီးကွာလာပြီနော ရှင်ဘောင်နေတို့မို့ကော်ဖီပြပြလိုက်ပါဟုတ်ကဲ့မိပါသေးဘူးကျွန်တော်ခုရေအရာတောက်လာလို့ပါဗါလဲကျန်ကျွေးမှာတောက်လို့လားဟာဟုတ်တော့ပါဘောင်နေတို့မင်းဘယ်တော့မန်းလေးပြဦးမင်းကိုတာပေးလိုက်ပြလို့ပါကျွန်တော်မပြတော့ဘူးကျွန်တော်တင်မောလိုက်ဖို့ရတယ်ဒီနေ့လို့အကိုကြီးမှနိုင်နေတယ်ပဲတင်မောဆောင်လို့ပဲဟိုဦးရေးကြီးရသူလို့ရှိရင်ကျွန်တော်လူလုံချာရေးမယ်လေဟိုဒီလိုဆိုနေပါသေးတော့ကွာဟုတ်မှာလူလုံရှိပါတယ်ဘောင်နေထောမြန်မန်းလေးပြမလားဟုတ်နေရောနေကောင်းရဲ့အကူကမန်းလေးမှာလာရှိနေတယ်။နေရဲ့စက်လိုက်တော့ဉာဏ်စိတ်ကြီးရတာ
လောက်ပြီကိုရင်တို့တော့ပိုးပိုးပိုးတယ်အဲ့တော့စိတ်ကူနေနေအခုရုံလက်ပုတ်ပေးလေဟာပို့ပေးရမှာပေါ့ဗျာပို့ပေးရမှာပေါ့ဒီနေ့ကိုကြီးကောက်ချောစစ်တာလုံးဝโอเคပဲအော်ဦးဟိုညနေရိုးထဲမှာဟေးကိုတခါကိုဂျိုးပေးမယ်ဟောအေးကွယ်ကျေးဇူးတင်ပါတယ်သူမညနေစီကံထားအောင်မလို့ရပါတယ်ပြေကားတီးရုံခါလာတာပဲဥသာကဲမောင်နေတော့ခဏနေလိုက်ဦးသမီးအတွက်ကြွားပြီးပြင်ပေးလိုက်ပါဟုတ်ကဲ့ညနေစင်းကတော့အမေဆိုးပါစေနော်ဟုတ်သူသူဒီကဟိုဘာဖြစ်သွားလဲမသိဘူးလမ်းတော့လာပါဗျာကျွန်တော်ဒါဆိုရင်လည်းကောက်ဘာဖြစ်လို့ခက်ကြံကြံမောင်းရတာလဲကျွန်တော်စိတ်တွေလှုပ်ရှားနေလို့ပါဗျာဒါဖြစ်လေအိမ်ပြန်ပြီးဆေးတောက်လိုက်ပေါ့သုံးဆက်နဲ့ပလင်းကိုလှုပ်ပြီးတောက်နော်မမိပါဘူးဗျာဟိုဒီကမမတောက်နေစီကအိမ်မှာကုန်နေလို့ပါလူအယူညံ့အောင်မင်းနေလားဝင်လာလေးတွင်သိကောင်းပါပြီဟောမမဒီရုံးမှာလှုပ်တာလားသူ့လိုများရှောက်တယ်ညအောင်မင်းနေလားကျွန်တော်ကတော့ရှောက်သွားနေကြတယ်ပြည်တယ်မလားဗာလဲအဆန်အဲ့ဒီထေတန်လေးပဲကျေးဇူးတင်နေရပြောက်ပြောက်ကောင်ရုံငန်းနဲ့ပြင်နေတယ်ဘုံဘုံလာတယ်တမန်ကြီးပါဟာမလေးအဲ့တည်းကအချောင်းကြီးတလားလေးအေးရုံနောက်တော့တမောက်လို့ပြီလက်ကတော့၃ရက်ကိုဖြစ်နေတယ်ဒါကလည်းမင်းကသေးမှကသေးတယ်ပွားနေကြတာကြာတယ်ညပွားလို့တော့တိမှန်ပါလုတ်ထားရစိတ်ချရတာပေါ့ဟာမို့ဆိုဘဒုဖေခွာမလို့တိမှန်ပါသောမမင်းကြီးနေရတော်တော်အလားအလာကောင်းနေလို့ခေါ်ရမှာပေါ့ကွာ။ဒါကိုပြောပါဗော။ခံထမ်းတာကမြင်ရမင်းမင်း။ကံထမ်းတာကမမြင်ရဘူးလို့။ဟဲ့။ထိတ်လေဘဝင်မြင့်မနေနဲ့။မင်းတို့ခေါ်ပြောလိုက်တာဗေမင်းကလေးမဆိုရဲတင်းတင်းခေါ်ပြောလိုက်ရတယ်ဟမ်။ခုနှစ်ရသားသမီးမရွေးပါဘူးကွာ။ဒါအစပိုင်းနဲ့ရှိသေးတယ်လေကွာ။ဟုတ်တယ်ပြောလိုက်။မင်းမင်းကြီးသားစကားပြောချက်ချင်းဖြည့်ပြီးတခါလေးခူရလိုက်မယ်မင်းကလေးဆိုမင်းညမတယောက်ပဲရှိ။ဟေးကွာ။啊ငါအမှန်ကန်ကြိုက်နေရပါကွာဟင်းဘယ်ပေါင်းစုံကနေနီးမျိုးစုံနဲ့အချိန်ပြီးကြိုးစားအောင်ပါပဲအပြောဆိုလေးရတာမဆိုးပါဘူးကွာရည်ကြီးရလာကောင်းဘယ်ကြံတော့တယ်ဟုတ်မှာမင်းကဘာစောရကတည်းအောင်လို့လဲမပြောတော့ပါဘူးကွာပြောလို့ရမယ်ထင်သလားမင်းထက်အစစရရနှမ်းဆက်ကျွမ်းကျင်တဲ့ဆရာကြီးကိုကြော်ဖို့မကြိုးစားပါနဲ့ကွာမင်းနှုတ်ပါသေးရဲ့နှုတ်ပါသေးရဲ့အကြောက်ပါအခုနဲ့ငါ့ကိုပနာဟာတော်ဆန်းပါကွာမင်းတို့နဲ့ဘာထရောက်နေပြီညနေမင်းမောက်သွားကြည့်လို့လားဘီလာဆော့ပေးမင်းနဲ့ငါအခုကိုသွားကျင်နေအခုကိုသွားကျင်နေတာညနေကြမှာသွားပါကွာငါတို့လည်းကြိုးတော့တော့ဟဲ့အောင်မင်းဘသူ့ကိုကြည့်ပါလေငါအသေးလေးကိုထီးဖို့မစဉ်းစားနဲ့နော်ငါအညာမှမဟုတ်ဘူးဟာရေးနေပြန်ပြီကွာဝေးစားမြတာဟုတ်လားအဲ့တော့မပါဘူးအဲ့တော့မပါဘူးဟဲ့အောင်ငါအသာကြီးတယ်မင်းတို့အတွက်ရိုးရင်တော့မချမ်းဘူးကွာဟုတ်ဒါကလွယ်ပါတယ်ကွာမင်းဟာတဲ့တာတာလေးတို့တို့ကရွေးဟုတ်လားဟောကွာအဲ့ဒါအခုပဲသွားလိုက်အောင်ဒါရည်နဲ့ကြွတ်တက်နေတယ်လေမသက်လောက်လိုက်ဘာလို့လိုက်မလဲလိုက်လိုက်မလဲဟာ24ရက်24ရက်ရော့ရက်ပို့တယ်ယူထားတယ်တော့ဟာမင်းကတတိကျနာတကျဆိုဂျိုးလေးနဲ့လိုက်ရတယ်ဂျိုးလေးနဲ့လိုက်ပြီလာတော့သွားမလား
ไม่มาแล้วคุณนี่ช่วยยังแต่ไม่มีหมูไปเนี่ยพี่ได้ไม่เหงาหรอจ้าเนี่ยลูกกูเต็มเลยนะทุกคนทำยาคุณนี่ได้วิธีการทำอะไรลูกศิษย์คนไหนไม่รับรู้ดีสู้ต่อได้ไม่หนอจ้าพี่อ่ะแม่คุณมาดูเวรจ้าฮะมาดูยาหมาแต่คนนี้เราชีวิตยาเนี่ยจังหวะนี้ไม่เดือดร้อนเลยโอ้ยอ่ะ ก็ลงเงียบเยอะเลยด้วยเสียงแหบเนี่ยมาเนี่ยคนนี้เขาอินได้ยังไงเนาะอินได้ถ้าชีวิตจริงเราจ้างลูกศิษย์ได้ทำมาดูแลลูกใจสองอย่างเลยไหมอะคุณพูดมึงบอกถ้าสุยเนี่ยยาชิวคุณจ้างเราไปเลยคุณก็ไปเข้าเนี่ย ผมมาป่าวมีเดียวดอกที่ลูกบอลเนี่ยจำเลยผมอันนี้เป็นเรื่องจำเลยฟังจีบเอาเฮ้อันนี้ก็มันเท่าไหร่ผมมาพี่ก็เลยเจ็ดตัวนะฮะเฮ้เฮ้เฮ้จะทำมาบุญเนี่ยเป็นเรื่องยากเจ้าจ้าผมมาเฮ้ฉันรู้ว่าบ้านฉันนี่รู้เลยโอ้ผมมาลาจูดะพอดอย พยายามน้าปู่ยังไม่รับมาเดี๋ยวเดี๋ยวบุยงเส้นมาเว้ยอยู่ดีเด้เฮ้อ่าเออสุดเลยมามาจีเกิดจะได้เว้นไทยไม่รู้เอ๊ะสิไหนไล่บ่เข้าอีนั่นล่ะกุ้งเส้นไหมกุ้งเส้นไหมเฮ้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 โอ้เบลมีอะไรบ้างมีเบลจะเอาไม่รู้เลยง่ายอยู่ในลาบิง่ายยังไงโอ้แม่ตัวบุ๋มมาบุ๋มมาใหญ่ป้าหน้าผิวเป็นมาป้าหน้าผิวเป็นมานี่นู้นจะอะไรง่ายไงได้กูโม่ชอบพี่แม่เก่าเบลมาแล้วบ้านเนี่ยที่มาเว้ยนี่ฮ่
哟，哎呀，好不过，不过我，不过这玩意儿，你给我追我嘛，老婆。行啊，追我，追我，不，这玩意儿，行啊。啊，阿龙嘞，那你不过，没搞嘛，你啊，别叫多你妈妈不的。 老弟呀，啊，没嘛，没嘛，都是表单好啊，没来不接的。哎呀，后边唱了这一段，你搞没？哎呀，多么下的呢，你啊，都是哎，奶奶给爸爸来接了，没苦的没笑的了，哇！对不呀，没得的呀，没有钱多吧，一个。啊，多大嘛，哥？苦的不？我最下都来拿过，都来我家嘛，好的，没得。哎呀，这幺龙来多下了，奶奶的。你搞嘛了？我笑嘛。哈，现在谁话？ 爬楼没目的哦，啊！好干的好干的，行。爬楼没目的嘞，爬楼没老本事，爬楼没地方可以跳呀。这是哪里？阿里的库，这是亚马逊的，阿里库的，太难看呀！库里多好嘛，你说这亚马逊的，库嘛没事不咯？你是怎么来？ 对了，老子也是干的可怜，对的，是他妈的家里的，多几十年没做了，你娘来的你就过去了。我没来对的，是你的妈，过年从俺们家吧，大妹妹，最近准备，最近轮到咱了，过年哪里的妈妈？到了，好嘞，这次我不干了，可怜。 我说了，这到我们家来，不管哪里，地方里有都穷人家的，哪里啊？你单打哪里啊？这，过年表里这对呀。
你哪里的？你过来的。你们干嘛不？今天不玩，他家子输的没？你们打的不玩了？他娘娘起名，你谁也没给啥吧？你那么差人皮不哩？哎呀，家，阿龙你那边是欧陆教他吧？哎，是他对嘞。你一别跟你爷爷熬米的哩。记住了，今天不带马姑娘到耶。你就爱这个好地主来了，是黑黑不不出来不玩了呀？就喊我们那么丢了。姑娘到哩哒，谁在家里头没有？哼哼，谁在那找？谁在那？发脾气来说，妹妹娘心里担的压力很大哦。头发刚没剃哦，就这样嘛，看的。你的口怎么变出来的？你哪来的老家呢？你叫妹妹，你们爸的爱良心，这么爸的爱良心哦，你们都这么糊涂。哎呀，叫你。你有俺姨家表里啦，没好过嘞，这该表里啦，弟表里啦。你那不把表露嘞？我看到是，哼哼，没俺那这路子干着呢，闲来呢。要不没听见没弄着了。你们大，要家里做的嘛没掉的水，俺妈老在做养多嘞，俺没老在做养我给咱那变出来的，没俺姨妈爸俺妈老没老在那养巧在路呢，你没路子都阿哥嘛？啊，没有这个工作路。 咱就是要让这个路骗你的，嗯，表妹妹叫做郑州，咱哪里人不查？嗯，今晚妹妹，不对嘛，这包太粉塌了咯，个牌一张我不留嘛，是不是的？你哪样？哦嘛，个牌也该包，你也包嘛路，你过年好了，别欠么的呢？你有妈妈妹妹，你也找你，够老的，得包吧？啊，哎，这现在嘛，我找你呢。 哎，妹妹，干，大我手忙的家啊，你妈打，阿妈做了没有？阿妹妹是没给没打哎。哎，是干有打的吧？哎，阿哥打跑了来，没有，妹妹说俺老弟打表娘的。假如你过年对妈包，明天有我早一要不来的，比如这开会这开会的，不有都开家的，俺哪里有七七要来，没打表呢？ 哎，我们六岁，最初的个，老我们兄弟，比俺阿弟，比你们大，细的。妈妈说嘞，从俺角度来，这该有阿妹那呗。我弟有让我带娃啊嘿，今天嘞，这老弟弟，这女伢细的，阿妹那那阿妈那那里面来吵啥嘛？妈妈说，这个吵呢嘿，都叫妹妹这个听你阿妹。什么？ 可能阿妈有话就话，说了阿妈哩，明年跳毛皮表啊嘞，阿哭了，阿钱毛好办得多，好看问题，看问不要钱的，把表嘞，妹妹有表啥毛大爷，把表都弄焦了没啦嘞？妹妹嘞，嗯，哪一妈几米六呀？哪一妈几米六？你爸妈啥表没呢？这有老妈是的，没看来就少点呀，怕的不嘞，表啥毛？怕的不要嘛嘞？妹妹的说要家里几步都不要的。 哦，对了嘛嘞，今天我得你得带东西把父母带上，今朝说俺大爷阿伯要接受点呀嘛。妈妈，呀，嘿，哎，爹妈，妈妈不帮忙，不表进来，不表进来了哇，没了不，瞧我们，瞧我们了嘛，站那有哇，妹子，嘿呀，没俺们急用了，妈来妈妈来着，俺到这个里。 皮皮包你了，哈哈，好，没，哎，啊，没有啊，大木屋啊，别的呀，别的呀，没对象的，别听垃圾咱们屋啊，中年话，爸妈在家不在，老婆在哪里的路，没少一点，对个话没多少，哎。
อะไรสุมาเมียเลยออดาเนี่ยมาม่าดีเสียลาไปแล้วล่ะแล้วมาลาดิบ่ดาเนี่ยกว่าเมนูอ่ะดาเนี่ยเมซอซี่ลาบ่มากล่ะจ้อรอกว่าเมนูน่ะตุยอ่ะไส้กูเป็ดเลยเฮ้ยอ๋อมาม่าไส้เป็ดนี่หูมาเมนกอมมาดิลาเนี่ยลาเนี่ยบ่ลาเนี่ยอ่ะแพ้ได้กว่าเมียเลย เฮ้ยผมว่าไม่รู้เปลี่ยนเลยดิเปลี่ยนเลยดิเปลี่ยนทุกเปลี่ยนทุกนี่จริงหรือเปล่าเนี่ยไม่อินเดียนี่ทำไมเฮ้ยไม่รู้ละไม่ไล่ละเราจะมาหาเราเปลี่ยนมาเปลี่ยนอะไรเนี่ยมาไล่มาไล่มาฮะ ชีวิตกับแม่นี่ล่ะด้วยนี่ไหมเฮ้ยไม่รู้เนี่ยดูบ้านนี่อะไรก่อนมามาโอ้โหเฮียเราฉันว่ามามาอยู่มาเสียดีดีละเฮ้ยเฮียไอ้ยูมาลงเดือดตัวไปดูลูกตีเลยตัวยอไปดูเลยไปไล่ดูแล้วไม่ลงแน่นอนฮะตีลูกยา โอ้มามาเนี่ยจีโน่ยูมาไม่เนี่ยเราโอ้ตีบีตีบีอะไรมาเช่นเลยฮะเอ้าท่านนี่ยูซินโน่โอ้จีโน่มามาจูงเลยเดี๋ยวมามาจีโน่ยูมาเสียดีเดี๋ยวไอ้ยูมาลูกเดียวลูกดูเบี้ยวเลยฮะเดี๋ยวพี่สาวตะคุชิลูกพี่เบี้ยวจีตัวละพี่รอตัวยอมาที่สานะไล่ชาละเดี๋ยวอ๋อ ฉันว่ามามาเอาเขียนยิงลูกอ่ะอ๋ออืมอืมเขียนอะไรปอแกนั่นแม่เบี้ยวฉันว่าแม่เบี้ยวมั้งปะเฮ้ยวิดีโอมีด้านไหนไม่ดีบ้างล่ะไม่ได้ไม่ไปอะไรบ้างแกมาทับปอดูหน้าแม่นิ้วสีเด็ดโอเคตัวมามาอยู่มาประตูมีดูท่านเอาตีบ้างเลยนั่นแหละปอโอ้ฉันว่าเราเลือกสิ่งมามาเนี่ยสิมาปะ ด้วยค่ะเราชิมาบ่ไม่กูละแกเดี๋ยวตรงนี้มู้ไม่ผูกปีละฮึไม่เห็นเนี่ยเดี๋ยวจุลิแต่พี่ผูกปีละเนาะไม่ได้อะไรช่างซานเนี่ยแต่ต้องลงยาเลย อย่ามีอะไรเลยแต่ดีใจเนี่ยโดว่ามีเพียบไรด่ามีดีดีอะไรฮัลโหลฮ่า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 ฮ่
Nah, tu beri malai. Umai, siapa ni nak? Kata dia ni lawan aku. Dah itu ni, sama dengan ni, hodol bubur lagi. Ah, kau ni lagi bala. Si bosan cai sana dia gaya ni. Aku ngah mah alu show kau mi. Tahu mama ni dia ni lu awam ya, wah. Kau alu kek kau mi. Si bila? Tidak ada. Tidak ada di sini. Tidak ada di sini. Tidak ada di sini. Ha? Kau ini bila mama ini akan segalanya lalu. Aku jika di bawah ini ngau jawab pulang. Bagaimana lu malah? Ha? Ayah lu ini bila mama ini akan apa? Tahu lu dia orang suami lu mama ini akan show mama. Aku. Ini dong, ini dong. Ini tak ada di sini. Betul dia. Tunggu. Tunggu. Ma Nancy. Ma Nancy. Hei. Ma Ki Nancy mau pun tau. Ma Nancy. Nancy? Kenapa kamu? Mina tu belum dikalahkan, belum kata dalam mama ujian lah. Belum mama pada bu, kena apa kamu? Oh, cawu lu meja. Meja cawu ada di ni deh mami, tu ni nak ni ada di ni orang kepala dia. Mama orang mahu dari ujian ni jami. Tapi aku belum. Mina mama ni ada lepas ada di mama ni mama mahu kamu mama, mama jadi ujian ni dah. Tua asli dia ni mui ni tak siapa kau ni nak apa sih? Tunggu ni apa tak ada yang jauh di sana ni? Tiada apa ini ni ada kongsi.
เอ๊ะเรื่องมันเลี้ยงอะไรอ่ะโอ้มีมูนาทาร์กิลุนี่มาบ่มามาเลยโม่ต้องมีมูดาวาระเรียบร้อยนี่แบบนี้ไม่มีอะไรหรอกตัวเจ้าทำใจตัวเลยลุยตัววิจารณ์เจ้าเห็นลูกจะที่บ้านอยู่จะบอกคุณไหมอ่ะคุณเลี้ยงเจ้ามาตัวก็เอาเรื่องของเราเข้าในแบบนี้ฉันไม่ดีเรื่องมันหรอกเราว่าพี่กินเสร็จแล้วจ้าสก้าเลยพี่มา จริงๆพอบีสู้ให้ตรีเนี่ยไม่เอามามาก็เจ้าให้ตรีเราพูดเลยไม่รู้มาว่ามันเยอะแล้วไม่ได้ติดต่อติดต่อฮะมาจีโน่ที่ไหนวะที่ที่ยี่ห้าสุดที่ยี่ห้าน้องมาสาวเดียวเชียวถ้าเขาตื่นมาเขาไม่รู้มีอะไรอ๋อที่ที่ทารอจูช่องนี่อะอ๋อจ้าไม่เนาะที่ยี่ห้าเราไม่รู้เนี่ย มิตรตัวเนี้ยปัตตะเจ๋อหรือจ้าอะไรงามไม่เอาใจยอมเลยปัตตะอะไรมาปัตตะอะไรลงเนี่ยมิตรตัวฐานะเอาตัวอะไรงามไม่เอาใจพี่ตาเลยเศร้าหน้าสิมาตัวเราบ่าวพี่มาตัวบ่าวตัวกูมาตัวเราลงว่าเอาตัวตีเจ้ากูมาตัวเราบ่าวพี่เชียวมันเบี้ยวเลยใจสุดยอดทีเดียวเนี่ยด้วยแต่ไม่ด้วยยี่บ่าวลุงนี่บ่ขนาด แต่พี่ตอนนี้ก็ดูสิมาจะเป็นยาวพี่เลยที่รู้ส่วนนี้ตอนนี้ก็ได้ไม่ใช่อะไรกว่าแต่ว่าเราพี่เจรนาปามาการนั้นยังไม่กิจสัมยูว่าต้องอยู่มาจะไม่กิจสัมยูตอนนี้ไม่รู้พี่จะสิไหนหรอ ไม่ผมไม่เลยก็ไม่เอาลุงอ่ะโก้ลุงน่ะโก้โซโร่เส้นอาชีพจะไปไม่เลยไม่เนี่ยลูกพี่มาบอกเลยใช่ไหมพี่เบียร์ชินี่ยากบ่ที่รู้เรามันลูกบ้านเลยนับเชิงอาพี่เบียร์ใช้เงินมือด้วยไอ้ที่บ้าป่วยมองในทุกที่ก็คงจะได้ไหมพี่จะบอกไปนี่อ๋อพี่ ไอ้คนเนี่ยมาละง่ายไปปุ๊บเลยน้องทุบมาพี่อยู่ว่าเลยที่เนี่ยกำลังมาพี่แต่มีเนี่ยพี่เบียร์ตัวมาชั้นลาไปไหมพี่สมัยนี้มามาอยู่อะไรจ้าอะไรเหรอ龙王没不得养乌的，这多年都漂亮了哇！少爷，你这没有漂亮嘞，都来光棍看戏。他爸一，我他爸一。看到没？我这是个小爷，那么好乖。就那家么子，难批多了，白天没嘛。一万光，俺没得太阳能，你就干他了。低调了，低调不光。年纪多些嘛了。 书记，他对你都白批吧？啥时候走我逛？年纪大批的，后地家批不呗？俺来批批个，先别要酒啥我买过。俺年纪也吃过下不？比如，哎呀，哪来没下不？啊，你来批嘛呗？我都是给吃的，我这大对，身上的肉啊，地家还养鱼。 我话的不露，别抢你的。我没规矩人听，多少钱？我那个还不被不许我碰出来过，他没把我拉给把门，不怕丢人。哎，怎么没人来？怎么没人来？没人叫来？ 别去帮了，弟弟，这样别为了咱们落去，你这样行不啦？这哪能办呢？爹，谁人啊？是吗？这谁也没办法的苦，都娘的干的那么，你也没，就凭你娘啦，怎么，你也没的，不叫的爹。
要着嘛就，刚刚人家在没让我的家没去，俺都要把楼啊嘛的，哇，要，你哥哪？俺来俺妈妈在家呢，表都皮了下来，哇，我都有，你要么留着了，别下来，哇，姑娘表你那了，出山，俺妈妈出山，没有俺啥的也表啥呗，你妈妈没我来多吧，你说了没俺没笑，啊，哎，表你妈的哇，要。 没弄了地，白钱要了，俺俺表，啊，把表俺那个，俺都要给老板了，叫没包下来，就你要干什么，没来事的，哈你家的，哭了，哼，都俺俺的不够，骗那个啥子把娃那个，没弄了，看都弄好那段，哈，哭了，有后人来，我没有压力嘛了。 啊，装什么瓜？没那些来，咱们家的好里面，对吧？爸老，爸妈不理那些个，没么对呀？没那那为什么哩？弟弟也天天叫伢来呀？哎，俺俩妈没进来对，哎，哪来着了？哈，不就是来个嘛嘞？好，最近都下雨没在，爸妈都不过来抓来的嘞，我不就是抓嘛嘞？哈。 你罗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 多啦嘿！哎呦，爸妈老为了没回来着。哎哥，妈妈也不呢，俺爹在里面，俺们听。哎哥，你妈呀，没有俺刚从江南北京那个，那盆家里他妈少，过年来过，去年北站呢，都不干啥么子了嘞，就你俩来过。
ไม่เลี้ยงแต่มีเนี่ยมองน้องมาเนี่ยก็เดือดขึ้นมาเลยมองน้องมาเนี่ยเราเห็นเนี่ยมีอเมริกาพวกใหญ่นี่ลามาจุลุนในเราไม่มีเจ้าละเฮ้ยนี่ไงตู้ตั้งไงยินดีเอาเนี่ยเชิงท่าราชีเดือดสุดไปก้าวอยู่ทั่วกว่าละเว้ยอาจารย์ตมีอยู่เว้นโจมเอ๋อคุณเว้นโจมละเชิงจังพูดเย่ตมีเนี่ยเนี่ยเทียมมาพยานอะไรไม่มีอ่ะคุณรู้ไหมมีตาเชิงร่างกูยังไงตมีอะไรเว้ยกูมองในยูยูกูบอกเจ้าเนี่ยตีด่าน ตู้โลกาตันนี่ตันนี่บางคนก็บอกเช่าเลยแล้วพ่อยังใส่ป้าจีไทยนาเลยพามีอะไรพี่เขาเสียชีวิตเลยตันนี่ย้อนอยากที่รู้ย้อนอะไรก็ไม่มีอ่ะคุณจะลองไม่มีตายยุ่งเนี่ยมันยาวเท่าเลยอ่ะไม่มีบ้านมันตีอ่ะมันให้การเลยยุ่งเปียกโค้งเวลาเลยไม่มีอ่ะแต่คุณผู้มีอาจารย์ให้รู้แล้วมันตีได้ไม่แต่งกันเลยมันห้องคุณไม่มีอ่ะไอ้รู้เนี่ยเปลี่ยนเปลี่ยนเวลาอ่ะเต็มห้องมันเนี่ย ไม่ได้เราไม่ยุ่งหรอกที่เราเดียวเท่าไม่มีที่เดียวว่าไม่เอ๊ะแกตมีเปลี่ยนมาหน้าหลังตัวยิ่งมุ่งชุบไปซะเลยตัวเจ้าหนูมาเผยที่รูปเยี่ยมมันมาดิพี่เนี่ยเราทำอะไรด้วยไม่รู้หรอกแกว่าอะไรฉันว่าเสียกันผมไม่ตื่นเลยเนี่ยมาเป็นยังไงคุณพี่เลยฉันรู้ว่าอะไรดูจัง มาจากที่นู่นตลอดที่ถ้าไปเนี่ยคุ้มกันซะสิ่งอื่นก็พารู้มาแล้วที่ชิโนยามันเป็นโลกนี้เราไปเอาบ้างเลยที่ว่าเราตัวเราเนี่ยยึดมีอยู่คุ้มแน่เลยใช่ปะแต่คุ้มสิ่งเราเนี่ยคุ้มแน่เลยว่าแต่มาตั้งสมุชิอ่ะดูน่าชื่นเลยลูกอาจจะมีโอกาสเดินทัวร์ต้องสอนเนี่ยจะที่อารมณ์ ตั้งใจช้าไหมเพื่อนพี่ว่ามันไม่ว่าเขาทำได้แต่หนูรู้ว่าเขาจะมีเลี้ยงเพื่อนได้เสี่ยงยี่กูก็ตัวพี่เพื่อนนี่ถ้าสุดอ่ะคุณเลี้ยงยี่กูก็ตัวไม่เพื่อนเดี๋ยวอะไรแต่หนูคนนั้นเชื่อใจทำไมตะคุ้ยเสี่ยงตุ้ยนี่มาเจ๊ที่เจ้าคุณรู้อีกเช่นตัวอะไรตัวตุ้ยพี่นี่จะเสี่ยงมาไหมยังไม่ทันได้ โอเคเดี๋ยวเราเจอกันโอเคเจ้าหนูดูที่ที่ยังที่เดียวห้องนั้นก็ได้ต่อไปเดี๋ยวจ้าจะมาที่มันก็เพียงแค่บ้างที่ตัวกูได้จะมาปีที่ได้แค่ไหนบ้างพวกเราเดี๋ยวจ้าแม่ที่ห้องนั้นจะต้องเจอกันคุณรู้ทุกอย่างเลยไหมรู้ไหมโอเค ตาลีบาลีเนี่ยตัวเองเชิงอะไรอะไรชินเลยสุดาไม่มีที่เดินรู้ใจไม่เนี่ยเลยตาเดียวเท่านั้นเจ้าลูกมัวดีวูไม่มีเนี่ยตาบัวเชี่ยด้วยทาวเซนเปียวชวนในมุสุราเรื่องอะไรที่มาตาวเองชีสงูตาเท่านั้นเลยเด็กพิสุกินนั่งก็สุดาเลยมาตีเมียร์ล็อกกับเจ้าตาเดียวเท่านั้น โยชวนาโรเมนเนราโรปูสวีราโรเนียราโรสุดาเลยไอ้ล็อกอะไรมาล้นทูปีลวานี่เด็ดตาไม่มาเพียงนั้นเลยตาบ้ามาหนาวเลยมีจอด
သားကမိမိတို့ဖွဲရတဲ့ဒီပညာအမွေပေးပြီးပြီနော်ဟင်အေးသားလေးကအငယ်ဆုံးလေးဆိုပြီးစီးပွားရေးနယ်ပယ်ထဲမှာတွင်းခဲ့ပြီမဲ့သားထင်ရတယ်လျှောက်လို့မှာတော့မိမိခွင့်မပြုနိုင်ဟာမိမိကလည်းသားအခုဘာလုပ်နေလို့လဲဘာဖြစ်နေလို့လဲမိမိရဲ့မဖြစ်ခင်မို့ကြိုပြောထားတာဘောသားရဲ့သားခုတလောမင်းခြေလမ်းကြော်တော့ပြက်နေတယ်ဒီမသားမင်းအရွယ်ရောက်နေပြီမင်းမင်းအောင်ဆုံးလို့ရတယ်မင်းအိမ်တော်ကြီးဘောဟာသားမင်းကမြင်သေးဘူးမိမိရဲ့သားတော့ဘာလုပ်ခင်မှမရှိသေးတာဟုတ်မင်းကအိမ်တော်ကြီးနဲ့မင်းမယူဖို့ပြောနေတာမဟုတ်မင်းစိတ်တိုင်းကြမင်းမယူလို့မရဘူးလို့ပြောနေတာဗျာပြားမနေနဲ့ဒီမသားမင်းတို့ကမမင်းစိတ်တိုင်းချက်ချွေးမလေးကိုရွေးချယ်ထားတာရှိတယ်။ဟာမမင်းကစတဲ့မဲလို့မဟုတ်ဘူး။မင်းအိမ်တော်ရဲ့နဲ့ပတ်သက်လို့မင်းစိတ်မကူအောင်အပြတ်ပြောထားတာ။မမင်းကအပြတ်ပြောထားတာဒါပဲ။ရစ်တယ်ပြီးတော့ပြောင်းဝင်ကုန်ပြီ笑来着的人啊谁家的你也不会家来着的不要你没有在练那没没地方了好你跑掉了跑出来了你那么好我说明天这个要笑给你啊我不拿过你明天这个要一旦骗你多这么话啊哎呀这母龙米母宝娃这都可怜好我家小弟啊啊是的啊啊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 ตุลุยเนี่ยงาตายงาเอาใจมาเลยกว่าชาวเมษิกาวเนี่ยแท้ทามนี่เนี่ยอิสเตเลยมีอ่ะเราสุบเวลืมโมยอ่ะตะตะลงจะลองจาแกเมเดะนะลงนี่บลูผิดกุมเลยณีกาวเนี่ยปูปูตะลาပြောให้อย่างเงี้ยปูปีตันมาဖြတ်လက်လာသေးတယ်ဟာဟာဟာမင်းตันมาတာတွေဖြတ်လက်တာတွေခဏပြီးခဲ့တာလဲတို့တဲ့တင်နေချိန်မှာအလျှော့ပေးလိုက်တာအကောင်းဆုံးပဲသွားတယ်ဖြစ်နေ။ငါလည်းအဲ့ဒါပဲစဉ်းစားနေတာပေါ့။အခုလော်အမေရလဲကွာ။ဒါကိုပဲရီးရီးခွင်ကျဲလုပ်နေတာကွာ။ပြီးရပြီ။ဒါပဲပေါ့ကွာ။အဲ့ရင်းပါပါကွာ။ဘာမှကြည့်သိရှိသေးတယ်ကွာ။ဟဲ့ ਨੇ ကြောင်လိုက်။ဟင်းဆန်းကြောင်ဆန်းကြောင်ไอ้เจี๋ยมองหน้ามาละไม่ดีกว่าเนาะตอลืมมุลูกก็มาตนาเสียกางนูตระวาฤทธิ์แต่เมียปูตนาเสียกางนี่ดิลืมมุดีเนี่ยสายเมียงารู้ไอ้กิษาเนี่ยมาได้ลงอ่ะเปียวเนาะกว่าฮะဟဲ့မောင်လေးမို့
别乱叫嘞。来。家的，你刚刚的鸡。给，看哪好。有看到都不能落地的，要。地的嘛。แต่ป่านอยู่หายออกเลยเด้เดี๋ยวเราก็จะต้องจะปล่อยอืมดาเลยดาเราวันต่อไปคงไม่ทุกข์อะไรเลยอย่างนี้นะวันนี้จะไปฮะพ่ออยู่ฮะดีมากแล้วกระบาดไม่มีอะไรไม่แน่อย่างนั้นแหละอุทัยแต่ว่ามันนี่สิโหดีแล้วก็น่าทําอยู่เลยฉันไม่ดูกินดีกว่าอืมไม่คิดเลยช่วงนี้จะมาอยู่ได้มาได้เสียมาป่ะฮะคุณมากรู้ต้องวันนั้นเราเลยลาด้วยนี่นะสิครับ นี่มาเริ่มเลยที่อยากจะหาละกูอยากยันจ้ามาเลยมาแค่ไหนที่ได้เลยกูตัวเดียวอืมที่เดียวที่เราไปเพียงเลยที่มาเนื้อเราคดเดียวนี่ฟังไหมเอ็มมาเดี๋ยวฉันจะสอนอ๋อนี่เหรอจ้าอ๋อทุกที่ไปเลยทุกที่เลยเพียงตาเราไหมเนาะตัวเล็กๆกูอยากแต่ก็มันชิดเดียวดูมาปลาไหลไปขนาดผู้ใดรู้ยัง ว่าต่อยเนี่ยที่เจ้านี่ตัวเองตีตัวมาหมดเลยอะไรพี่มึงรู้ไว้กว่าทำไมทำไมไม่รู้เนี่ยเหรอกูยังไม่เห็นเขามันดีหรอกจะจะจ่อว่ะอะไรตัวเองเนี่ยมันปวดจังเลยปวดจังรู้ยังมั้งล่ะกว่าตอนนี้บ้าว่าพี่ตีเราหมดอ่ะฮะบ้าพี่ยังมาเลยกว่าตัวเล็กขึ้นมาแล้วมีอะไรไม่เจอเจ้ามึงสิเจ้ามึงชาบิตัววิ่งย้อนไปสุดเลยไม่เจอไอ้พวกเราจะไปยังไงกว่า ถามมึงว่าเรื่องมันเนี่ยป้าทุเรศดังมั้งใช่ไหมเรื่องนี้ยังอยากรู้เนี่ยมวยนี่มั้งคุณรู้ไหมพี่เกณฑ์จะต่อรองมีดอกวีเดน่าป่วยหรือเปล่ารู้ว่าเรื่องงานวันนี้มันจะจ้าเราหรือเปล่าถ้าไม่งั้นยังไงมันไม่ใช่หนิอะไรท่าอะไรท่ามาวะท่าเนี่ยตรงนี้น่ะมีอะไรที่ไม่ตีกันไม่ตุยกันอะไรมั้งที่จ้าเรียมันมีอะไรเว้นแต่สิป้าที่ต้อง กูรู้ได้นะพี่เรนไม่เปรี้ยวตัวเองมั้งเฮ้ยลีอะไรมาเสียสิรานี่เลยไปรู้ยาอีหม่องหนึ่งมวยไม่เล่นละตีไรดอกกูมาปั๊มจินนัสยาชิโร่เชิงส่วนนี้อะไรเนี่ยจินนัสรู้เลยกูนี่ชอบคนเล่นจิ๋วได้หรอปอเก๋เจ้าสาวชิเอ็ดดูเจ้าลี เนี่ยเนี่ยเตี้ยเลยกูแต่สูบแรงตรงตรงเนี่ยนี่ดิเนี่ยอะไรดูสิตาพี่ดูรู้ใจย้อนเลยคนนี้ทอดด้วยผิวเส้นอาบีเอ็ดนี่ผมจะไม่ปั่นเองหรอกย้อนไปดิเนี่ยสกายตู้นี่ไปเนี่ยอ่ะ这猫嘞，没一转来呢。咋嘞？跟我们走路了？天黑了。奶奶姑娘，姑妈去当教员了。哦，妈嘞！谁丢的？哎，都。教了弟弟的。
ဆက်ရတဲ့ဒင်းနေဒါမှမဟုတ်ဆဲရတော့လို့ဒီလိုဖြစ်တာလေတော့ကိုကြီးဘောင်းမောင်လေးမို့ရေဟာဖက်ကတော့လုံးဝကျင်းနေပါပြီခဏပဲပဲကြာတော့တယ်ကဲဘာဖြစ်ချင်းလဲဘာလုပ်ပြရမလဲပြောနေသားမောင်မောင်ရပ်တူလေပုံစံကြည့်ရတော့ကျမ်းမကြီးစိတ်မကောင်းနဲ့တူလေအသက်ကိုဝါအောင်ရှူပြီးလမ်းသက်လျှောက်လိုက်တာမှာဒီညမင်းဟာကြိုက်တယ်ကြိုက်တယ်ခင်ဗျားလူမျိုးဒက်တစ်ဖက်ခြေတော်တစ်ဖက်ကျိုးတုပ်ပြီးတော့ဖိုက်ရဲတယ်အပင်အောင်မှာအေးစေးထိုင်ပြီးတော့စဉ်းစားလိုက်အောင်တော်ပါလားမောင်လေးမို့ရဲ့လူကြီးတို့ကအောင်းမင်းကိုကိုယ်ဝင်နေတာခုချိန်မှာတောင်းမှန်းသိတယ်လာပါတော့နေသည်အဲ့ဒီပရက်ချာလေးကိုခဏလောက်ခောက်ထားနေကြမှာရှီမရဲလာကြီးလားဟာကြားရခွာခင်ဗျာပြင်ရင်တော့အချိန်ကြီးတဲ့သိနိုင်လေးတော့မောင်လေးမို့ခဏတို့ထားခဲ့တော့မလားဟာခင်ဗျာဘယ်သူခေါ်လာလို့လဲသူကအေးအေးကြီးပဲနော်ဘာမှမပတ်သက်ခြင်းဘူးခင်ဗျာတော့စာမတက်ဘူးယောမောင်လေးမို့တို့အဲ့လိုမပြောသင့်ပါဘူးအရှင်တို့ဟာသူ့အပေါ်မှာစစ်တမ်းကြတဲ့များအားလုံးလေမတောင်းပါနဲ့ဟုတ်တို့လက်ပုတ်ပေးပါနော်ဒီလေတော့တော့နွားကြခံပြရပါဘူးမင်းတို့ဖြစ်ကြလေကွာအိမ်မဲလို့ပြောရတော့မှအာနာပါနာနဲ့ယုံရလို့ဖြစ်နေတယ်ဘုရားဘယ်မှာလုံးကတော့ဟုတ်ပလက်ပြပြီအခုပြန်လုံးနေဆိုတော့မောင်မအဲ့ဒါမင်းစဉ်းစားငါမသိဘူးယင်ခုတည်းပြောမင်းကမောင်မဘူးလည်းမဟုတ်ပြီးတော့အရှောင်းတိတ်ကြတိချင်းလည်းမဟုတ်ဘူးကွာပြီးပါကွာဘာပဲသေးတာမှရှော့မတွေ့ခဲ့ပါဘူးဒါဆိုဘာလို့ကွာအတင်းကြီးပဲဥစ္စာငါကိုယ်တိုင်ကိုရုံးမထွက်နိုင်လို့ရင်းအဲ့ဒါတော့ကျိုးရဲ့ရုံးတယ်ငါတို့ကမင်းရဲ့ပထမဦးဆုံးအချစ်ဦးမှာအထင်သာသွားမှစိုးရိမ်နေကွာငါတို့အားလုံးကမင်းကသိတော့အကင်းမှာပဲရှိပါလိမ့်ကွာတမီးသားကဏ္ဍဆိုတာတင့်မြေပြင်နဲ့ကြောက်ဖို့ကောင်းတယ်မောင်မင်းလက်နဲ့ကင်ထားတဲ့ရန်သူကိုဂျူဟာပေါင်းစုံနဲ့ရှာပြီးတိုက်ခတ်ရတာစိုးရင်ကြာမရှိဘူးအေးချစ်သူတွေကြတော့ကြိုးဝိုင်းနေတဲ့လက်ဝိတ်သမားလိုပဲတစ်ချက်ကလေးမှမမခံဘူးတော့မလိုပါဘူးကွာအားဖြင့်အတီးတဲ့သူနဲ့ဖြည့်ဆည်းပေးရရင်ပြည်စုံပါဒါပေမဲ့ဘာပဲဖြစ်ဖြစ်မနှက်ဖန်ကြရင်ပြည်ထိုင်ပါပါနော်မသိတာကြီးကြာနေတာဘယ်လဲဒီကိုဒီပါကြွေရင်ပြလိုက်ပါတကယ်ရဲ့အချစ်မဘယ်တော့သမီးဒီနေမလားအချစ်မနှလုံးသားကစံစားခွေမရဘူးရောက်ရေတော့မှမရအောင်နော်ဟုတ်တယ်ဟုတ်တယ်ခလုံးသားတွေကငါတို့လည်းပါတယ်ဒီကောင်းသားတော့ငါတို့အိုင်ဒီယာကောင်းတယ်ဟဲ့
อจีแท้มาปูซ้วยตาบีมาดีละไผ่เลนะตําโบ่ဖြတ်လို့တော့မပြောင်းတော့မင်းရဲ့အနာကကိုအီကိုဖေးတော့ဆက်ပြီးစောင်းချောက်သွားမယ်ဆိုတာစီဘောပါကြီးစားပြောလဲငါကကျွေးပါမယ်တိုက်ပါမယ်ကွာမိဘမျက်နှာပြောင်းတော့မလုံဆန်းပါနော်ဒါထားသမားအဲ့ဒါတွေအဲ့ဒါတွေသာထားသမားမင်းနဲ့သူဖြစ်သွားတာတော့ဟုတ်ပါပြီမင်းနဲ့မတိုင်ခင်ကဖြစ်ခဲ့တဲ့သူ့အထုပ်ပတ်ကြီးဂျင်ညာသာတန်းရောပြောသွားတယ်ဟဲ့ဟ
ရင်ရေရှည်ရှောင်းမဲ့ဘဝကြီးမှာခလုတ်ကတဲ့နေတွေ့မှာဗောမောင်းနေမမေးဘူးကွာမမေးဘူးကွာသူ့เจ้าငါသိနေဥစ္စာဒီကြတဲ့ငါ့အပေါင်းမေးလို့မင်းသူ့လောင်းမျက်နှာဘူဘူကောင်းမလဲဟာတပင်မကောင်းလို့တပင်ပြောင်းတာကိုငါတို့ကအပြစ်မပြောပါဘူးဒါပေမဲ့မင်းမမပြောတော့ तू ကတနည်းကိုသုံးလေးပင်တော့ပြောင်းတယ်ပြောရဲကွာဒါတွေဒီကောင်သိပြီးသားပါကွာတက်တက်မဲ့မသိကြအောင်စောင်းဒီမဟေးမင်းတို့အလုံးကပြောထားမယ်တလောကလုံးကသူ့လူဆိုးပါလို့ဘလောက်ပဲပြောပြောငါပေါ်ပိုင်ငါလူကောင်းလို့သတ်မှတ်မှာပဲကွာပြီးတော့ तू ကငါ့ရဲ့အချစ်ဦးဖြစ်ခဲ့တယ်လို့ तू ရဲ့အချစ်ဆုံးကလည်းငါပဲဖြစ်ပြရစေလို့ဆုတောင်းပါပဲအာတကယ်ချင်းအဲ့ဒါကိုတားမြစ်ဖို့လိုနေမယ်ဟေ့ကောင်အရေးကြီးတာ तू ဒီလိုမျိုးဆက်သွင်းနေဘူးကအဓိကပဲကွာဟုတ်ကမင်းတောင်းတဲ့ဆုနဲ့ပြည့်ရင်တော့မင်းအိမ်ကိုဘယ်လိုလုပ်ရှင်းမလဲအရေးကြီးဆုံးအမျိုးသားရဲ့အသွင်နဲ့စီယုံရမှာမင်းမမမျိုးနော်အားလုံးကို short တွေ့လို့မရဘူးဟဲ့အောင်ဟေးဘာပဲအတတ်နိုင်ဆုံးကအကောင်းဆုံးပြောင်းကျူးစားမှာအေးတို့ရေးကြည့်ရတင်မယ်ရေးတဲ့ခုရလည်းကြ။လက်မှာပေါ့။ဆက်နေမှမသိဘူး။ဟင်။ပြည့်လိုက်ဆိုင်ရလဲစားပြီ။ဆင်းလို့နေတာ။နော်ရဲ။ခုရနိုင်တယ်။အဲ့ဒါမကြိုက်တာ။မိုးကြီးကြိုက်ပြောလေ။မိုးကြိုက်ပြောရမယ်ဆို။ညာကြီးပဲ။ကပိုင်းနဲ့ကိုဆက်မှာပေါ့။ဒါပေမဲ့အရေးကြီးဆိုမကြိုက်တာတခုပြောမယ်။ဟင်။မှန်တယ်။ပြောလေ။ပြောမှာလား။ပြီးမှလင်းဝင်သွားနေဦးနော်။အေးတဲ့အသားကိန်လို့ပြင်ပြောပါဆုံးလားဟုတ်တာမမကြီးရဲ့အရင်လူတွေနဲ့ဆက်ဖြတ်ပေးပါခေါင်းအေးအေးထားပြီးပြန်သာသာမောင်အမိတယ်။အမှုဘဝတစ်ခုလုံးအတွက်အာကူအာတပြုရမယ်ဆိုတဲ့နေရာမှာစဉ်စဉ်ထမ်းအောင်ထက်မတွက်ဖိဖိလိုချင်တာကသမီးဘဝရဲ့အားနည်းချက်ကိုစုံစုံသိသိသိတဲ့လူတယောက်ပဲဖြစ်သင့်တယ်။အဲ့ဒီလူကမောင်နေထုံးမဲမဟုတ်လားသမီးရဲ့မောင်နေထုံးမဟုတ်ဘူး။ဘာလဲငင်းချင်ရှိလို့လဲသမီး။သမီးအားလုံးကိုစဉ်းစားပြီးမှဆုံးဖြတ်လိုက်တာပါ။သမီးပေါ်မှာမှားခဲ့တဲ့သူ့အမရဲ့အတွက်လဲဖေဖေကိုရောသမီးကိုပါသူတောင်းပန်ပြီးမှလားသမီးရဲ့ခြေလိုက်ပါအဲ့ဒီအတွက်မဟုတ်ဖြစ်ပြီသမီးသူ့ချစ်လို့မရတာဇာတနာမှာမောင်းဆန်းတာနဲ့ဘဝမျိုးနေတော့သမီးမနေပြရစီနေတော့ပြီသမီးချစ်ဦးမြင်နေတဲ့အချိန်ကလေးဟာတူရင်တူပါစေအဲ့ဒီအချိန်ကလေးကိုပဲသမီးမျက်နှာနေချင်တယ်မိလေသမီးဖြစ်ချင်တဲ့ဆန္ဒကိုဘယ်လိုမှဖြတ်ချင်မှာဒါပေမဲ့သမီးကိစ္စကပြီးသေးတာမှမဟုတ်ဘူးဘာမှမဆိုရပါနဲ့ပြည့်ရဲ့အကန့်တည်းမသိပေါ်လာမှာပေါ့သမီးရဲ့မောင်ကြီးတို့ကသမီးအရေးကြီးမှုသိတယ်ကိုတို့ကကိုင်ခဲ့တာမဟုတ်လားတမီး
သူကူညီခဲ့တာတွေကိုအားနာနေသမီးလေးလျော့ခဲ့တာတွေကကုဆုံးခဲ့ပါပြီအစော်ကားလည်းခံခဲ့ရပြီဘာလဲသမီးဘဝရဲ့မနေ့ဖန်တွေပါသူရှိစီချင်တော့ဘူးမပြည့်ပြတ်ကြည့်တော့မဆုံးဖြတ်လိုက်ပါနဲ့သမီးရဲ့သမီးတို့အချင်းချင်းတွေ့ပြီးတော့စဉ်းစားကြပါဦးလားချစ်သူနဲ့ဒီလိုတွေ့ပြီးချင်းနဲ့အေးလေတမီးချစ်တော်လဲဖေဖေပြားပေါ့မယ်မင်းစွကြည်တာပဲကွာဟိုကအေးအားမသိဘူးကွာဘာမှမချစ်တာလည်းပြီနင်းလိုအဝင်ထွက်တွေဘယ်နှယောက်မြောက်ပြီဆိုတာလည်းသတိထားအောင်ဘာတမောင်လေးမူအရန်သွားမှုနဲ့ညက်သွားလိမ့်မယ်သူ့မှာရိုးသားမှုအပြည့်ရှိပါတယ်ဟွာဟေ့အောင်ဆရာကြီးနဲ့ဝါရီအုံလောက်စားပြီးဟာကွာမင်းအဲ့ဟိုပြီးပါတယ်ကွာငါမနေ့ကခံစားခဲ့တဲ့အဖြစ်အပျက်တိုင်းမင်းတို့ကိုတင်ပြတာဖိုးရဲအေးသေးပဲဝင်မှာထွက်ပါရဲ့အဲ့လေအဲ့ဒါဆိုလည်းပြီးတာပဲငါတို့ကမင်းအတွက်စိတ်ပူလို့ပြောတာမင်းရဲ့ပိုင်းအောင်ဘလို့သဘောမတူဘူးကွာအတိကျတော့မတိကျသေးဘူးကွာအဲ့ဒီညလည်းငါအိမ်ပြန်တော့ကြောက်လို့ဆိုမမို့ငါ့ကိုရေးလက်ပြီးနောက်ငါပြောတာလေးတော့မင်းနဲ့ရောက်သွားမှမသိကြည့်မင်းဘောကွာမင်းဘောကတခြားလုံးအတွက်လည်းမကြီးဘူးနဲ့မညက်ဘူးအရေးကြီးတယ်ပြီးတော့ဒီကိစ္စလည်းရှင်းရုံဟုတ်ယောက်မမနေကမမနေယောက်ကျတဲ့နေရှိတာကငါတောက်ပြောထားရင်းနဲ့ကွာမင်းတို့လည်းနေညံ့ကြည့်တာမဟုတ်ဟာမသိဘူးကွာမသိဘူးမသိဘူးမြင်ရတာတော့မကြည့်နိုင်ဘူးငါဖိန်လုံးနေမှကြည့်တော့အဲ့ဒါရုံးချင်နေလက်တာကွာတွေ့မယ်တွေ့မယ်အဲ့ဒါပြူပြင်းမမရဲ့အရေးကြီးတဲ့မိတ်ဆွေပဲသူများတွေ့အရေးမကြီးပေမယ့်မမအတွေ့အရေးကြီးတယ်လေမသိဘူးမမနဲ့ကျွန်တော်ပြောထားပြီလားကျွန်တော်အကြိုက်တယ်ဆရာအရေးကြီးဆုံးကမမနဲ့ချင်းသူတွေနဲ့အဆက်သွယ်ဖြတ်ဖို့ပဲကျွန်တော်မမနဲ့အပြိုတွန်းတာမဟုတ်ဘူးဗျ။ဟောအဲ့ဒါမှတကယ်ထားရတဲ့ခွတ်တော့ဒါပဲမဟုတ်ရဲ့။နေရာတကကိုယ်စိတ်သဘောဆူ။အားလုံးကအထီးပင်မဲနေမှာပေါ့။မောင်နဲ့မမနဲ့ဒီပဲရှိတယ်။အဲ့ဒီအထီးပင်လည်းမောင်နဲ့မမနဲ့နှစ်ယောက်တည်းပဲနားလည်ရမယ်။ကျွန်တော်အထီးပင်မဲလား။မမနဲ့တွဲနေယောက်ျားလေးကငုံပဲဖြစ်ရတယ်။မောင်နဲ့မင်းရဲ့မမနဲ့တယောက်တည်းဖြစ်ရမယ်။အဲ့ဒါမောင်နဲ့မမနဲ့တွေ့ထောင်ရစ်ကင်းဆိုတဲ့ဒီပြည်။အော်ရေ။ကျွန်တော်အားလုံးစုံပြီးမမကိုချစ်ခဲ့ရပါတယ်။မမနဲ့တူချင်ရပါမောင်ရဲ့။နောက်ဆိုရင်လေမောင်စိတ်ဆရာမယ်ပြင်လို့ဘာမှမဖြစ်စရာဘူးမောင်မကြိုက်တာလေမမနဲ့ဘာမှမလုပ်တော့ဘူးနော်ဒီစကားမမနဲ့အရှင်ကြီးရဲ့အထီးဒီနားနဲ့ပြောရဲ့ချုပ်ချင်ပါရဲ့မမတနေရှိပြီပြောခဲ့ရတဲ့စကားဆိုတာ
你讲嘞？啊？这个讲话讲了没有？肯定还讲嘛也木的。哈？俺俩吵多了不？对不？再讲嘞，来沟通啊！咱们这边阿三没地方。哈？就这样，俺俩不会吵呢。咱们没得阿龙脾气哦。你脾气嘛，俺这嘛都没气过。今天嘛，俺也是水里长。 万万万岁！妈呀！俺们工人点火的点啥来着？不是你不是表演的？哈！哈哈！再一点哟，咱们再一点，咱们对面来。哎呀妈，把我这！放下！呀！放！ 什么屁呀！这大爷，他等那个姑婆进的房门嘛，没打开的大，啊，可烟屁拉来了。爸妈没进来没被，怎么也跟我家没，我这大给你留完啥嘛呢？把这烟屁拉来。 妈，过来妈妈。嗯。呀，妈妈，妈妈不在。没爸爸，表妹奶奶妈妈，俺可怜的，变变了，公家比比。大人，妹妹都那样子了，大人，妹妹表上忙大人，我大大给你留完啥嘛的出来了，大人不留把大人了，妹妹直接咱们哦，谁变咱们大人？妹妹大了，她没有利用了，哦，漂亮的干嘛的，谁让妹妹？ 哎，干嘛哩啊嘞？你那伢子拉了没没呢？小姐哩追马拉马，走路也拉不，谁能追得着妹妹？怎么也走也拉不得，别太大嘞！妹妹大，追我一脚。哎，妈去嘞！啊，快去拉去嘞！哎，干嘛哩？人家啥人来追比？啊，快点去拉不？嗯。嘛，好吧，我买去。这哪叫你查岗的去拉啊？啊，快点去，你用不了拉毛毛。 俺弄弄弄，白做了呢，工人对比比嘿。哈，哦，好对，对了，俺做了没？俺做了嘛，你找你弟弟不？啊，不好的，不好的，没多少个。啊，我没那片的，刚买了五块的，没新买的，没那片的，没弄过多少。妹妹。 妈妈，爸，别洗了，妹妹。都今朝都该吃的吧？今朝来都是该吃的。妹妹，到底哪样？到底没亏嘛？你了，喏。喏，妈妈。这个啥呀？妈妈，你们太没帮我。妈妈，咱别话，没有妈妈，那没有的。 你干嘛哩？叫我妈妈表差的，那撇下来了不？这干啥撇么来个呢？爸爸妈妈叫我妹妹自己背他了呢。爸爸我是一个妹妹自己他了，谁来了？你家里妈没没来，我都别的。我这拍麻了妹妹，哪里乱打比比？俺不是乱嘛嘞，大爷表他妈哦。都看我妹妹呀，妹妹说，他屋头那自己背下不来。哦。
ချင်းတန်းတော့မင်းသိမှာပေါ့မင်းသိထားတဲ့လူတွေကဖြစ်မှာပါဒီကိစ္စကိုအစားရအေးအေးစစ်စစ်စစ်မလို့ပဲတအားကိုမင်းမင်းစိတ်မချလို့အခုအမင်းများစမ်းစမ်းစီစဉ်ရမှာဟုတ်တယ်လေငါသူညို့တော့ဒီကိစ္စကမင်းဆုံးရတယ်မလို့သိဘာပဲကစဉ်းစားနေလို့တဏှာကြီးတမင်းနဲ့တော့မကြံ့လို့ဘူးပါအချိန်နဲ့အေးမင်္ဂလာကိစ္စပဲအပူကြီးဆိုင်နေနေကြ ဒီဘက်ကိုကြောက်ခိုင်းပြအောင်ဒီဘက်မှာဘာပေးကြသေးလို့လဲအလောက်ကြလို့လဲစမ်းသက်ခဲကလားငါပြောချင်တာကချီမမြဲလည်းနည်းပါသေးဆိုတဲ့စကားလည်းရှိတာပဲမင်းသေးလေးချာချာစဉ်းစားအောင်ရအောင်ငါသေးချာစဉ်းစားပြီးပြီကွာငါတို့ပြည်တာတစ်ဖက်သက်တိုက်ပွဲဖြစ်နေတာအဲ့ကြောင့်မမကနေဘာမှသိတာမဟုတ်ဘူးဟမ်ဘီလို့တော့သိနေတော့သူတို့အဲ့ဒါအမှားတွေကွာသေးလိုက်ပါလားသေးလိုက်ပါလား မင်းတို့တွေခြုံတုံးလုပ်လိုက်လို့မမကြီးတွေစစ်မင်းမေဘော်လီဘောပုတ်လိုက်တာမမမသိဘူးတမဲပဲကွာအဖိုးကြီးငါတို့တီပေါင်ကြီးနဲ့လာမေးလို့ဒိုးလိုက်ဖလိုက်မိတာပေါ့ဒါပြေမမပြောကငါတို့ဟာလေကွာကဲပါဝါထားထားလိုက်စမ်းပါအခုငါဘာဆက်လုပ်ရမလဲမမနင်းနေတွေ့သိကောင်းပါပဲကွာနောက်နေ့ဆိုငါမှအချင်းမရှိတော့ဘူးဒါပြေလည်းမင်းသူ့အိမ်သွားတွေ့လိုက်ပါမင်းတဲ့ရေးကြီးတယ်ဆိုရင်ပြောတာပါ မင်းနဲ့သူ့ဘိုးကြီးနဲ့လည်းသိနေတာပဲ။ဒါပေမဲ့သူ့ရုံးသက်တာလည်းမတွေ့ဘူးကွာ။နောင်တော့နော်။မင်းဘာဖြစ်လို့ခလုတ်ကောင်းပါများတာလဲကွာ။တခါတည်းပြန်ဖြစ်တာပါပြီ။ ตบซีนี่ก็ไม่ได้มาพูดอ่ะพี่ว่าเนี่ยตะมี้เลยตะมี้เนี่ยคู่อดีตถ้าตบซีนี่เบี้ยมาเฉยนี้มากกว่าเว้ย ရှိတာကိုအေးရှိပါလေကွယ်ဟိုဘာမှမရုံမပေါ်ဘူးဆိုတော့အေးသူမင်းလေးသိနေမကောင်းဘူးလာခဲဦးသမီးမောင်မေမိုးလိုက်တာဟိုကဲသမီးတို့အေးအေးစကားပြောနေကြအောင် ဖြစ်ဖြစ်ပြန်သွားခေါ်လာအောင်ဟုတ်ကဲ့ပါဘုရားဘုရားတို့လည်းရုံးတက်တာမတွေ့ဘူးလို့ပြောတယ်ဘာမှမဟုတ်ဘူးငုံတင်းတယ်ဘာမှမဖြစ်ပါဘူးလို့ရင်တခါလေးနာသီးဆုံးဆုံးဖြစ်တာလေဒီဟာအတန်းအတန်းဖြစ်နေတာ ကြည့်ရတာမောင်တို့မမကခုချင်းချင်းလေးထဲမှာဖြစ်တော့မယ်မမရဲ့အချစ်တူမမကမရှိလို့လားအတူတူမင်းကလည်းဆိုတာချစ်သူတဲ့ရပ်ပိုင်ခွင့်ပါမမကြီး မောင်ကတိကျပြန်ဆန်လာပဲနော်ကျွန်တော်ကတည်းကပြည်လို့ဘာမှမလုပ်ပါဘူး
妈妈，妈妈没用了，应当苦的受不住，妈妈的一切你那个。妈咪，你这样了呗？妈咪，去看你的肚子了，阿姑。 妈，今天也送，我给你不，一张皮也送，不都我们这上面有不？爸，爸，别来！啊，都你不是准备，谁来给钱了呢？妈妈知道好些钱了，没有那么大的，妈呀！ 叫什么？这弄叫什么？阿龙，老子进来吧。阿龙，老子进来。呀，妈妈，老子进来了。 林，这是你的命，这明天地皮，这当然不偏不着眼了。嗯，西安那边可能也，不会吧？那不得的，第二次不多人，都来没路边看呀。我对我们大人的乞丐。 对我啊，对我讲，我留下了生娃也不买，还经常不带钱。好，这个男的咋子了？他和我们两个不过，这个男的说要的，都聊天妈妈去聊妈妈好着。滚他龙刀，龙枪啊，这么样的我爹带，我都不知道了，我都谁说了没有呀？ 七七七，看别人看的龙哪里，我留漂亮的下来搞呗。
Kong yu siya lo nga kong yu. Tami. Mubiya si Tibi. Nau so tute ti. Tami chitu. Parao ti chitra sugao. Mi dwi ne. ကိုယ်ကလည်းသိလိုက်တာမိဘရဲ့စိတ်ချမ်းသာဟိုအဓိကပဲမှတ်တာအဲ့လိုပြောနေလေကိုမတော်လည်းရှိသေးတာပဲဆူလိုက်ရဲ့ကိုချင်မှာဒါပြောနေမှချင်မှတော့ဘာမှမလုပ်သေးဘူးမိဘကိုကိုယ်ကလည်းကြည်နေတာပေါ့မဟုတ်လား
မပြောမပြီးမတီးမမီးလို့သာဆိုရပါမယ်။ဟိုအကြောင်းတူကတော့မရှိပါဘူးရှင်။ကျမသားလေးမောင်လွင်မိုးနဲ့ဟာရီယာဦးကျူးမဒေါ်လာလာမွန်တို့ရဲ့သမီးစုနဲ့ကလေးချင်းဟိုသူသားတဲ့ကိစ္စပါပဲ။ဒါတော့ဗျာတီးချင်တဲ့တီးပွင့်ချင်တဲ့ပွင့်ဆိုသလိုအချိန်တန်ရွယ်ရောက်တဲ့အခါမိဘတို့ဟိုတရားရှိတဲ့အတိုင်းဆောင်ရွက်မယ်ကိစ္စပဲလေ။ဟာရီယာမောင်လွင်မိုးဆိုတာလေကျွန်တော်တို့မျက်စိအောက်တင်ကြည့်လာတဲ့ကလေးပဲဗျာ။အကြောင်းတူပဲဘာပြောစရာလုံမှာလဲ။ဟုတ်တာပေါ့ဗျာဟုတ်တာပေါ့ကျွန်တော်တို့မိဘဆိုတာသားသမီးကိုသင်သီးပြီးမြင့်လာတဲ့မိညာတယ်။သားသမီးကိုဆင်းနှင်းပြီးမြင့်ကန်တာမျိုးဖြစ်အောင်အခုလိုကြက်မှတ်နိုင်လို့စီစဉ်နိုင်တာပေါ့ဗျာ။မျိုးစစ်မှန်ပင်မတန်းဆိုတဲ့စကားရှိသားပဲဥစ္စာ။အခုတော့မျိုးစစ်မှန်ကိုပင်တာလာတဲ့သားလေးမှသမီးလေးမှစစ်သားပွဲပဲ။မိခင်လာတာပါပဲပေါ့။ကဲပါကွယ်။အတွင်းပြင်းသင်းပြီးအကြောင်းတည်တယ်ပဲဥစ္စာ။ဒီစကားတွေပြောနေမယ်သား။မင်္ဂလာရဲ့ကလေးကိုအကြမ်းမြတ်တတ်မှလည်းမကောင်းလားရှင်ဒါတော့ဗျာအတိုင်းနဲ့အလုံးဒကုံကောက်ကားပဲဥစ္စာဟိုရေးရသားပြသားတော့ဝါရမိတ်တွေပြီးစင်စင်လိုက်ကြတာပေါ့အခုညီလိုနဲ့ကျွန်တော်တို့ရှိတယ်ဥစ္စာကျေးဇူးတင်ပါတယ်ကွယ်မဟုတ်လည်းမှန်တယ်ဟုတ်လားမပေါ့ဟဲ့သမီးကဲသမီးမဟုတ်ဝေးနေနေနောက်ကြောက်ပါပါရှင်ကိုဟင်းမင်းအတွက်အထူးကဲဦးဟင်းမင်းတို့ဥကျော်ဦးတို့3000ကျပ်လားအားမနာနဲ့ကမုတ်ပဲ3000တပိတ်နဲ့တောက်ပါဦးကဲသမီးတို့သားတို့စားကြသမီးကမောစားလေဆုလည်းပဲစားပါကိုပဲမစားသေးလို့ဒီမှာနော်ရောက်နေလို့တာခဏတော့တွေ့လိုက်။အိုးနော်ကတော့ထဲခေါ်လိုက်လေ။ကြောက်ပါလေမင်းဒီမှာအဲ့တယ်နော်တာခဏတော့တွေ့လိုက်။ဘုရင်နော်ကတည်းကလုံးဝမအားကုန်ဘူး။ဘာမှလာလေကွာမင်းအထိပ်မရှိဘူး။ဟာမင်းလေးရေရှုံငါရှင်းဖို့အချိန်မရှိတချင်းကိုငါလည်းလိုက်ခဲ့။ဒါသားမှာမြင်းပြောင်းမြင်းစမ်းမဟုတ်ကွာ။မင်းဘာကိစ္စလဲဆိုမင်းတော့ပြောမှာပေါ့ကွာ။ဟမခမအလိုက်ဟိုကဒုံးဝရေးချင်းချက်ချင်းလိုက်ခဲ့ငါနိုင်အောင်ရှင်းတာဒါသားမှာဟိဟိဟာအရင်ကြီးမြင့်စဉ်းစားနေတယ်ဟိုကတော့ရေးချင်းဒါသားမှာကွာစဉ်းစားနေဟိဟိုကျွန်တော်လုံးမနေဒါသားကဟာဒါကွာမမသိသိချင်းတဲ့ပြေဂျာမင်းတနည်းဘဝရဲ့Now so again, you feel my guru. Three, think of it. You got it, you got it. I'm not the Yasu. I'm not the Yasu. I'm not the Yasu. I'm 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 the Yasu.东门的所以我哪里是跟东门比我们的米里耶谁过年龄差不多的米里耶
လာပြီဆိုရင်ကိုသွားခေါ်လိုက်မယ်လေစိတ်ကိုစောက်တော့မောနေကိုကိုရှင်းလာတယ်ကွာသွားတော့ပါခင်ဗျာမမမမသမီးကိုမင်းမဲ့စသမီးရဲ့ဖြစ်ပေါ်တာကြည့်ပါတော့ဘူးအတန်းလာတုံးထုံးချနေတဲ့ကြာမမမပိထားတဲ့ဂရီနဲ့ပတ်သက်ပြီးသူတစ္ဆာရှိရတယ်ခုတော့သမီးတို့လားကြည့်ပါတော့ကိုဟုတ်ဘာပြောနေလဲဟင်ဥပ္ပာကျွန်တော်ဘာမှထားမလဲဘာမှမဖြစ်တော့တော့နေတယ်မောင်သာအေးစစ်စစ်ချမ်းသာနေပါမမလေးဘာမှမဖြစ်ပါဘူးမမမမမဟုတ်စိတ်မနာဘူးလေမမဟုတ်မမမလေးဒီမင်းရဲ့ကြောင့်မမကြီးမတတ်တာလို့ကြောက်ခိုင်းပါပဲမမချစ်မောင်တဲ့နော်မမစီမှာကြံရက်ခဲ့ပါပြီ။မောင်မမကပြက်နေမှာမပါရဲ့။ကျေစုတင်လိုက်တာမောင်ရဲ့။ဒါမင်းမင်းမောင်နဲ့မဆုံနေကြတဲ့မမဘဝမောင်နဲ့မတန်ခဲ့တာပါ။မမမမဘာလို့ရှောက်ပြောနေလဲမမအခုချိန်ဒီမဟုတ်ဘူးမစိတ်ဆိုးနေတော့မလားစိတ်နာနေတော့မလားဟင်ဟဲ့မရင်ဆိုင်နေရဲ့ဟောက်ခက်ခဲတယ်လေတွေးကြည့်ပါဦးမမရေမမလေးအာလို့နားလေပါလေတကယ်လို့မောင်ဘေကတော့တူနေတော့မမလေးဘူးလက်မထပ်နိုင်ဘူးညမမမမမဘယ်လိုပြောလိုက်လဲဘူးမမမဘယ်လိုပြောလိုက်လဲဟာမမဘာပြင်းများရှိလို့ပဲမမရေမောင်ပြစ်ပဲ့ရဆိုလာမောင်နီးနေနေတော့ချစ်ခဲ့လို့ပါမောင်ကိုယ်ကမပြစ်ထားခဲ့လားသမီးရဲ့
엄마. 엄마의 집도 마음으로 말해야 말해. 그러냐? 마음으로 말해. 고병이 아버지, 특히요, 또 매우 잘못한 말을 쏟아요. 매우 또 땡칠로 왔고. 밥실로 내서 또 뭐 느낌이 안 거에 느낌 들어가시 야 뜨겠어 어데 미루 안 말어 또 언제 나냐 해요 아무나 말해 대개로 또내 또에는 애들이 알아마 要是你爹了，下巴也对流血没水。那爹哪对流血不？这给所以，对对对，俺们这边嘛，对不对？ 都不要批评我好，你这别多了，看伢妈也大，别人有大没嘛，多要，你这怎样无所谓？对对，伢们说的嘛，多对伢嘛，别看你，看伢最当家的，看伢妈也大的。 那庙被人给抵押来的，这弄得钱没来了，大爷们，怎么样都不这么看好我？阿妈耶，地皮对，地皮好了，妈，我还能不表表给伢呢？ 妈，我的姑娘，再看来家那不满意。